ང་ནི་ཁོར་ཡུག་སོ་མ་བདེ་མོ་ནོག་ལེ་ཅག་མེ་ཏོག། ཏི་ཡུ་ནི་ཀ་ནེ་བར་བོ་གཞོན་ནུ་ནི་ནང་ང་ཏང་ཚང་མ་ཐུགས་ཤེས། ཨ་མ་ལེ་ཞིག་ཕི་ལོག་ག་བིང་སྟེ་སྐྱོད་ད། ཡོན་ཏན་མེད་ཁན་ནི་ཕྲུ་གུ་མེད་ཀྱག། ཡོན་ཏན་ཚང་མའི་ནམ་སེ་ནོག་ད་ཡོན་ཏན། Hello and hello everyone, welcome back to my YouTube channel. तो आज फिर से ये अनशन पे आया हूँ। तो बहुत सारे लाइक वीमेंस जुड़े हैं इस हंगर स्ट्राइक में। पहले 5 दिन के लिए बहुत सारे जो women's hunger strike पे बैठे थे, तो उनके 5 दिन ख़त्म होने के बाद फिर से अभी मेरे ख्याल से कम से कम 200 वीमेंस जुड़े हैं। तो आज आप लोगों को थोड़ा वीमेंस के साथ बातचीत, उनसे मिलवाता हूँ। ज़्यादातर old age women's है, तो उनसे थोड़ा क्वेश्चन पूछेंगे और उनकी लाइफ में जो past like life में उनको क्या क्या एक्सपीरियंस और क्या क्या लद्दाख में चेंजेस देखने को मिला, उसी टाइप के कुछ क्वेश्चन हम पूछने की कोशिश करेंगे। तो आप लोग बने रहिए। ཡ་ཇུ་ལེ་ཚང་མ་ལ། ཏེ་ནེ་དེ་རིང་ང་ཏང་ཨ་བི་ལེ་ཚེ་རིང་སྒྲོལ་མ་ཏེ་ནེ་ཁོང་ཉམ་པོ་ང་ཏང་ཙིག་ཞིག་ཀོས་ཅན་ཞིག་དྲི་བ་རིག་དྲི་ཅེས་བརྩོན་འགྲུས་ཅོ་ནེ་ལེ། ཏེ་ནེ་ཨ་བི་ལེ་ངའི་དྲི་བ་ཏེ་ཨིན་པ་ཀི་ཉེ་རང་དག་ས་ཚུགས་པ་ལ་ལ་དྭགས་སི་ནང་ང་ཏི་ཁོར་ཡུག་སི་ནང་ཨིན་འགྲོ་ཡང་ང་ཏང་རང་ཅོ་སྟངས་ཅོ་ལུགས་སི་ནང་ཨིན་འགྲོ་ཙམ་ཞིག་འགྱུར་བ་ཀོག་ཞིག་ཉེ་རང་དག་ས་ཚུགས་པ་མཇལ་སེ་ཀོག་ཞིག་མཐོང་། ནོག་ལེ། ང་ནི་ཁོར་ཡུག་སོ་མ་བདེ་མོ་ནོག་ལེ། ཅག་མེ་ཏོག་ཧ་ལེ། དག་ས་ནི་ཤོག་དྲེ་ནང་ད་མི་འདྲ་མི་འདྲ་ཕངས་པ་ད་དང་དེ་རིང་ཨ་ནི་གོ་མེག་བཟོ་སྟེ་ཅི་ཡོད་ཀྱོག་ཡ་ལེ་ཧ་ལ་ད་ཁྱེར་འདུག་པ་ལེ། ཡ་ནི་ང་ནི་མ་ན་སེམས་པའང་སྐྱིད་པོ་ནོག་དལ་མོའང་ནོག་ནོ་ནོ་ཁེན། ཀ་ལ་བར་དོ་ཚང་མ་ཕངས་སེ་ང་ཅ་ཨི་ཀ་ཡོང་སེ་ནོ་ནོ་ཁེན། བ་ལང་ཡོད་ལུག་ཡོད་མཛོ་མཛོ་མོ་ཡོད། ཡ་ལེ་ད་ཧ་ལ། ཨི་ཀ་ཚང་མ་སྒོ་ཆེད་ཚང་མ་ད་ཨི་ཀ་ཡོང་དགོས་ཤ་ཞིག་ཅི་ག་ཡིན་ནོག་ང་ཏང་མ་ཡོངས་པའི་ཕྲུ་གུ་ན་པད་ཁོ་རང་ཟུག་ག་གོ་སྔོན་ཡོང་འདུག། སི་ཀུལ་པ་ཚང་མ་ལས་ཐོབ་པ་མི་ནུག་ཧ་ལ་ཙམ་ཞིག་སིལ་ཡང་ཟེར་པ་ང་ཅ་འོ་རུ་ནང་མཇལ་བའི་ནོ་ནོ་ཁེན། ཡ་ཇུ་ལེ། ཨ་ཆ་ཏེ་ནེ་དག་ས་ང་ཏང་ཧ་ལ་ལེ་ཉེ་རང་ཨི་ཧང་གར་སི་ཊ་རའིཀ་པོ་ཁེ་ཏེ་ན་ང་ཏང་བུ་མོ་ནི་གོ་ཟ་ཏེ་ནོག་ཧ་ལ་ལེ། ཏེ་ནེ་ཞག་མ་ཙམ་ནེ་ཕར་ལ་ང་ཏང་ཨི་བུ་མོ་གོ་ཟ་ཏེ་ཏེ་ནེ་ཡང་ཨིའུ་ནམ་ཆོ་ད་ཟ་ཅེ་ནོག་ལེ། ཨ་ཆ་ནོ་ནོ་ཨི་ཟུག་གི་ནོག་ཡ་ཇོ། ང་ཏང་དང་ཚེས་པ་26ག་ང་ཏང་ཧ་ལ་26གི་ཕི་ཏོག་ནེ་ཕར་ལ་ང་ཏང་བུ་མོ་ནི་བོ་ཤུ་རུ་ཅོས་ཏེ་ནོག་ཡ་ལེ། ཏེ་ནེ་ཐོ་རེ་ང་ཏང་ངའི་མཇུག་བསྡུ་ཟ་ཅེས་ནོག་ཡ་ལེ། ཏེ་ནེ་མཇུག་བསྡུ་ཟ་ཏེ་ནང་ཏེ་ནེ་ནངས་ལ་ཏེ་ནེ་ནངས་ནེ་ཕར་ལ་གཞོན་ནུ་ནི་གོ་ཟུག་ཟ་ཅེས་ནོག། ང་ཏང་ཚང་མའི་སང་ཁག་ཅན་པོ་གཞོན་ནུ་ནི་ནང་ང་ཏང་ཚང་མ་ཐུགས་ཤེས་པོ་ཏེ་ནེ་གཞོན་ནུ་ལ་ཕྱོགས་སྐྱོར་ཅོ་ཅེས་པོ་ཁག་ཅན་ཅི་ནོག་ཅེས་ཞུ་ན་གཞོན་ནུ་ནི་དོན་རྩ་བོ་ཁོ་རང་ང་ཏང་ལས་སྣ་མི་ཐོབ་ཅེས་པའི་ཀ་ང་ཡ་ཚང་མ་ལ་ཨ་མ་ཚང་མ་ཏེ་ན་སྐྱོ་མོ་ཚང་མའི་སང་སྐྱོ་མོ་རན་ཏེ་ང་ཞ་གཞོན་ནུ་ལ་ལས་སྣ་མི་ཐོབ་ཅེས་པོ་རག་ཇུ་ལེ། ཅེས་ཞུ་ན་གཞོན་ནུ་གུན་དག་ས་ནང་གུན་ན་ལས་སྣ་མེད་དེ་ང་ཏང་ཕ་མ་ནང་འདྲ་འདྲ་སྐྱོ་སྟེ་ཁོ་རང་གུན་ནི་ཅ་འདྲེ་ནང་ང་ཁུར་ཅེས་སི་པེ་ནེ་མེད་དེ་ཏེ་ནེ་ཁོ་ནི་ཡོང་ཅེས་ཅ་ནི་མི་ཚེ་ཞིག་ཅོ་ཅེས་སི་ནོག་པ་ནོ་ནོ། ཚང་མའི་སང་ཚེར་ཀ་ཅན་པོ་ཏེ་འོ་ནོག་ཡ། ང་ཏང་ན་འདྲ་འདྲ་སོང་སྟེ་ཁོ་ལ་མི་ཚེ་ཅོ་མ་ཡ་ན་དག་ས་ཚུགས་པ་འདུག་ན་ཏེ་ནེ་ང་ཏང་ཚང་མའི་ཕི་ཡ་ཚེར་ཀ་ཅན་ཡོང་ཅེས་ཅ་ནི་ང་ཏང་ལ་དྭགས་བཞེངས་མཁན་པོ་གཞོན་ནུ་ནི་ནོག་ཨ་ཇུ། ཏེ་ནེ་གཞོན་ནུ་ལ་ཕྱོགས་སྐྱོར་ཅོ་ཡ་ལ་ང་ཏང་ཚང་མའི་ཡི་ཀ་ནེ་ཞུ་བ་ཞུན། ཐོ་རེ་གཞོན་ནུ་ནི་ཟ་ཅད་མོ་གོལ་བེ་ན་ང་ཏང་ཨ་མ་ལེ་ཡ་ཨ་བ་ལེ་གུན་ཡ་སུ་ཞིག་ཨིན་ན་ཐུགས་ས་ལ་ཐུགས་ཐད་པོ་ཡོད་ན་རང་ཕྱག་ལས་ཕངས་ཏེ་ཨིན་ན་ཐུགས་ཤེས་ལ་ང་ཏང་ཚང་མའི་ཕྱོགས་ནེ་ཞུ་བ་ཞུན་ཇུ་ལེ། ཏེ་ནེ་ང་ཏང་ཨི་ཀ་ཨ་མ་ལེ་མ་མང་པོ་སྐྱོད་དེ་འདུག་ག་ལ་ལེ། ཏེ་ནེ་ཨི་ཀ་ཨ་མ་ལེ་གུན་ན་ཨི་ཙམ་ལས་ཡོད་དེ་ཡང་ཏེ་ནེ་ཁོང་ནི་ལས་གུན་ཕངས་ཏེ་ཡ་ལ་ཨི་ཀ་ཏེ་ནེ་སྐྱོད་དེ་ནོག། ཏེ་ནེ་ཉེ་རང་ཏེ་ཀ་ཀུག་ཤི་མོ་ལེ་ལེ། ཀ་ས་ཇུ་ལེ་ནོ་ནོ་ལེ། ཨས་ལམ་ཨ་ལེ་ཀུམ་ཚང་མ་ལ། ཏེ་ནེ་ངའི་སམ་རག་ལེ་ད་དག་ས་ང་ཞ་ཨ་མ་ལེ་གུན་ཚང་མ་སྐྱོད་དེ་ཨི་ཀ་ཞག་མ་ད་དེ་རིང་ནང་དགུ་ཆ་ནོག་འོང་ལེ་ནོ་ནོ་ལེ། ཏེ་ནེ་ཨ་མ་ལེ་གུན་བིང་སྟེ་སྐྱོད་ཅེས་པོ་མ་ནེ་ལ་མེ་མི་རུག་ཡ་ལེ། ཉེ་ཞ་ཚང་མ་ལ་ཐུགས་རྒྱུས་སི་ནོག། ཏེ་ནེ་ང་ཏང་ནང་ཁང་པ་ཞིག་ན་ནང་ཨ་མ་ལེ་ཞིག་ཕི་ལོག་ག་བིང་སྟེ་སྐྱོད་ད་ཅིག་ང་ཏི་ནང་གུན་ཙམ་ཞིག་ང་ཏང་ཨི་ཟུག་ཆ་རུག་ཚེ་ཚེ་ཙོགས་སྐྱོད་ཅེས་མ་ན་ལེ། ནང་གུན་ནི་ནང་ང་ཏེ་ནེ་ ནེ་མ་ནེ་མ་ཧྲན་ཏེ་པྲོབ་ལེམ་སྐྱོད་ད་ནོག་འོང་ལེ། ཏེ་ནེ་ཅི་ཞུ་ན་སོ་སོ་ཕྲུ་གུ་ཆུང་ཡོད་ཀྱག་ལེ། སོ་སོ་ཨ་མ་ལེ་གུན་ཁོ་རང་གུན་ལའང་འོ་བརྒྱལ་མ་མང་པོ་ཞིག་ཡོང་ང་ནོག་ལེ། ཀ་ཟུག་བུ་ཚ་ཞིག་སང་བུ་མོ་གུན་ན་མང་ང་རིག་འོང་ལེ་ཀ་ས་ལེ། ཏེ་ནེ་ངའི་བསམ་པ་རག་དག་ས་བུ་མོ་གུན་མ་རུ་ཤན་སེམས་སྟོད་ཅན་མ་ཁྱོ་ག་ཁྱུད་ཅན་འདུག། ཏེ་ནེ་ཨི་བོ་རང་འདོད་ཅིག་གི་ཕི་ཡ་མན་པ་སང་རང་ངི་ཡུལ་ལི་ཕི་ཡ་རང་ངི་ལ་དྭགས་སི་ཕི་ཡ་རང་ངི་ཡོང་ཅེས་ཅན་ནི་ཕྲུ་གུ་ནི་ཕི་ཡ་རང་ངི་ལ་དྭགས་སི་མཐའ་འཁོར་རི་ཕི་ཡ་རང་ངི་ལ་དྭགས་སི་ཀལ་ཅར་རི་ཕི་ཡ་ཤེས་རིག་སི་ཕི་ཡ་ཏེ་ནེ་ཨ་མ་ལེ་ཚང་མ་མ་རུ་ཟ་སྟེ་ཏེ་ནེ་རེ་བའི་སང་མ་མ་ཞིག་ཨ་མ་ལེ་གུན་སྐྱོད་ད་ཟ་སྟེ་ཨི་ཀ་ཨ་མ་ལེ་གུན་ནི་མ་སྤེ་གང་ཤན་བོར་ར་ཟ་ནོ་ནོ་ལེ་ཀ་ས་ལེ། ཐུགས་རྗེ་ཆེ་ལེ། ང་ནི་དེ་ཁོ་ན་ལའིཕ་སི་ཊའིལ་ན་དེ་ནི་དག་སའི་ལའིཕ་སི་ཊའིལ་ན་ཉེ་རང་ག་ཟུག་ཞིག་གཟིགས་འདུག་ལེ། སྔ་ལ་ང་ཏང་ལའིཕ་སི་ཊའིལ་སྔོན་མ་ང་ཏང་དེ་ནི་ག་རི་ཡང་དེ་ཙམ་ཞིག་མེད་ཀྱག་ཧ་ལ་ལེ། མ་སྐྱིད་པོ་ཡོད་ཀྱག་ཞུ་རུག། དེ་ནི་དེ་ཀ་ཉེ་རང་ག་ཟུག་ཞིག་མོལ་ལེ། ད་དག་ས་ང་ཏང་མཐོང་ན་ཀ་ཏོ་ཡ་ང་ལེ་མི་གུན་ཙམ་ཞིག་དྲག་པོ་འདུག་ཟེར་ཀ་ང་ཏང་ཨིན་ནེ་ཀ་ནེ་ཨ་བི་མེ་མེ་ཨ་བི་ལེ་ནང་ཡོན་ལེ་གུན་གཟིགས་དགོས་ཟེར། གོན་མ་ནེ་ཀ་རོང་ས་འགྲུལ་ཏེ་སོང་ཀྱག་མ་ནེ་ང་ཡ་ཨི་ཟུག་སྤེ་ར་ཡོད་པིན་གྱི་ལེ་ནེ་ས་བུ་ཚུགས་པ་ང་ཡ་འགྲུལ་ཏེ་ཆ་ཟེར་ཏེ། ད་དེ་ཙོགས་མི་འདུག་ཡ། མ་ནེ་ང་ཏང་ཨིན་ནེ་2་ཀི་ལོ་མི་ཊར་སི་ཨན་ཌར་ར་ང་ཏང་ག་རི་དགོས་ཏེ་མ་ནེ་ང་ཏང་ཡ་ན་མི་འདུག། ང་ཡ་ཙོགས་ས་ནོག་ཡ་ག་རི་དགོས་ཏེ་མ་ནེ་ཡ་ན་མི་འདུག། དེ་ཀ་ན་ན་དེ་འོ་སྟོས་ཏེ་ས་ན་ཀ་ཏོ་ང་ཏང་ལའིཕ་སི་ཊའིལ་གུན་ནང་མ་ཨི་ཟུག་སོང་སྟེ་ནོག་ཡ། ཟུག་མོ་མི་འདྲ་མི་འདྲ་ཡོང་ཅེས་ཨིན་ན་བེ་ཇས་ཏེ་ཨིན་ཏིག་འདུག། ང་ཏང་ལའིཕ་སི་ཊའིལ་བེ་ཇས་ཏེ་དེ་བེ་ཕི་ཡ་ང་ཏང་གཞོན་ནུ་གུན་ནང་ཙ་ཞིག་ཧིམ་མད་ཅོས་ཏེ་ཁོ་རང་གུན་ནི་ཁེ་ཏི་བ་རི་ཅོ་ན་ཀ་ཏོང་པ་ཙ་དྲག་པོ་ནོག། ཨིན་ན་ཀོ་བིཌ་ཟ་ནེ་ད་མ་ནེ་ཕྲུ་གུ་ཚང་མ་ཁེ་ཏི་བ་རི་ཅོ་ཅེས་ནང་ཏེ་ཚང་མེ་ན་བིང་པ་ཚང་མ་དྲག་པོ་གྱུར་ཡ། དེ་ན་ཙོགས་ལ་ང་ཏང་ཕིའུ་ཅར་རི་ནང་ཨི་ཟུག་ཞིག་ལུས་ན་ཀ་ཏོ་མ་དྲག་ཆགས་ཅེས་ཏེ་ཟེར་ཏེ། ཐུགས་རྗེ་ཆེ་ལེ། ཡ་ཇུ་ལེ། ཡ་ཇུ་ལེ་ནོ་ནོ། དེ་ནེ་ཉེ་རང་དག་ས་ང་ཏང་ལ་དྭགས་ལ་རྩ་ཁྲིམས་སི་ལེའུ་དྲུག་པའི་ཀ་ང་ཏང་དེ་ནེ་ང་ཏང་བར་སོན་ཅོ་ནེ་ནོག་ཧ་ལ་ལེ། དེ་ནེ་སིགས་ཤེ་ཌུལ་ཡང་ན་ང་ཏང་ལེའུ་དྲུག་པ་ང་ཏང་ལ་དྭགས་ལ་མ་ཐོབ་ན་དེ་ནེ་ང་ཏང་ཡོང་ཅེས་ཅན་ནི་ཕྲུ་གུ་ནི་ཕི་ཡ་ཡོང་ཅེས་ཅན་ནི་ལ་དྭགས་སི་ཕི་ཡ་དེ་ནེ་ང་ཏང་ག་ཟུག་ཞིག་ཆ་ཅེས་ནོག། ཉེ་རང་ག་ཟུག་ཞིག་མོལ་ལེ་ནེ་དེ་ཀ། ཚང་མས་དེ་ན་ཡིན་ནོག་ཡ་ལེ། ད་ང་ཏང་ཡོང་ཅེས་ཅན་ནི་ཕྲུ་གུན་ལ་ང་ཏང་དག་ས་ཚུགས་པ་ཡོན་ཏན་རྒྱལ་ལ་བཞེངས་ཏེ་ནོག། དང་དེ་རིང་མ་ནེ་ཡོན་ཏན་མེད་ཁན་ནི་ཕྲུ་གུ་མེད་ཀྱག། ཡོན་ཏན་ཚང་མས་ནམས་ཏེ་ནོག། ད་ཡོན་ཏན་མི་བཞེངས་ཏེ་ན་དེ་ནེ་ང་ཏང་དེ་སྟིང་ནེ་ང་ཏང་གཞུང་ངི་ཕྱག་ལས་ཞིག་མ་ཐོབ་ན་དེ་ནེ་མ་སྐྱོ་མོ་ནོག་ཧ་ལ་ལེ། ཡོང་ཅེས་ཅན་ནི་ཚ་བོ་ཚ་མོ་ནི་ཕི་ཡ་དེ་མ་སྐྱོ་མོ་ནོག་ལེ། དེ་ན་ཙོགས་ས་ཀྱ་དེ་སྲུང་སྐྱོབ་ནང་དེ་ཕི་ཡ་ང་ཏང་སིགས་ཤེ་ཌུལ་ཐོབ་དགོས་ཤེས་པོ་ཁག་ཅན་ནི་ནོག་བསམས་ཏེ་དེ་ནེ་ང་ཏང་ཡུལ་གང་སོང་ནེ་ད་དེ་རིང་ན་ང་ཏང་བུ་མོ་གུན་ནི་ཞག་བདེ་འཇགས་ད་དེ་ན་ཞག་30་སྐྱོད་ད་ནོག། བདེ་འཇགས་ཞག་21་ཀ་སོང་ནང་བཅུག་ལེ་ང་ཏང་རྒྱབ་སྐྱོར་ལ་སྐྱོད་དེ་ནོག་ཧ་ལ་ལེ། ང་ཏང་ཡོང་ཅེས་ཅན་ནི་ཕྲུ་གུ་གུན་ལ་ཕི་ཡ་ང་ཏང་ལ་དྭགས་སི་སྲུང་སྐྱོབ་བི་ཕི་ཡ་དེ་ནེ་ཁོང་གུན་དབུ་སྐྱོང་ཚང་མ་ཀ་ཐུགས་བསམ་ཚང་ལེ་གུན་ཀ་ཚེ་རིང་ལེ་གུན་དེ་ན་ཙོགས་ཨ་མ་ཅོ་ཅོ་ཡང་ཅན་ལེ་གུན་ང་ཏང་རྒྱབ་སྐྱོར་ལ་ཁོང་ཚང་མ་སྐྱོད་ད་མཛད་དེ་ནོག། ང་ཏང་ཨི་ཟུག་ག་དགོས་འདོམ་ཅི་འདུག་དེ་ཕི་ཡ་མ་ཨ་ཟུག་མཛད་ད་ལ་ཁོང་སྐྱོད་དེ་ནོག། དེ་ནེ་དེ་ཕི་ཡ་མ་ཁག་ཅན་ནི་ནོག། དེ་ཕི་ཡ་ཡུལ་གང་སོང་ཡ་ཨ་མ་ལེ་ཚང་མ་ང་ཏང་དེ་རིང་ནང་ཞག་9་སྐྱོད་ད་ནོག། ཀ་རུང་ས་ནེ་ཨ་མ་ལེ་མ་ཚད་ཨ་མ་ལེ་གུན་ཡིན་བསམ་སྟེ་མ་བུ་ད་ཨ་བ་ལེ་ཚང་མ་མཉམ་པོ་ཞབས་ཕྱི་ཡ་སྐྱོད་དེ་མ་ནེ་པ་ཚང་མ་སྐྱོད་དེ་དེ་ནེ་ང་ཏང་ཨི་ཀ་སིགས་ཤེ་ཌུལ་མ་ཁག་ཅན་ནི་ནོག་བསམ་སྟེ་ཚང་མ་དག་ས་མཁྱེན་ཏེ་ཚང་མ་དེ་ན་ཕི་ཡ་སྐྱོད་དེ་ནོག་ཧ་ལ་ནོ་ནོ་ལེ། ཡ་ཇུ་ལེ། ཡ་ཇུ་ལེ་ཇུ་ལེ། ཐུགས་རྗེ་ཆེ། འགྲིག་འགྲིག་ལེ།